ດເມນູໝ່າດາດໃນແບບຂອງຂ້ອຍພີ່ນ້ອງ, ຂ້ອຍເຮັດແບບງ່າຍໆເລີຍ ແຕ່ຮັບປະກັນຄວາມແຊບຄວາມຫອມນີ້ບໍ່ໃຫ້ເວົ້າເລີຍເນາະ. ໝ່າດາດນີ້ທີ່ຂາດບໍ່ໄດ້ກໍຈະແມ່ນຊີ້ນງົວເດ້ພີ່ນ້ອງ, ຊື້ຊີ້ນງົວມາຢ່າງສົດເລີຍເນາະ. ຊີ້ນງົວນີ້ຂ້ອຍໄດ້ມາທັງສອງແບບເລີຍ, ມີທັງຂາລາຍ ແລ້ວກໍເນື້ອສັນມັນພີ່ນ້ອງ, ສົດໆໃໝ່ໆເລີຍ. ເຂົາຂາຍທຸກວັນພະຫັດກັບທຸກວັນອາທິດ ຢູ່ຕະຫຼາດນິຄົມ 2 ຢູ່ອຳເພີສິລິນທອນນີ້ນະພີ່ນ້ອງ. ຜັກເຜິກນີ້ຂ້ອຍກໍຊື້ມາຫຼາຍເຕີບ, ກໍມີຜັກສະຫຼັດກາດແກ້ວ ແລ້ວກໍໝາກພິກດູກໂດດ, ຜັກໝາກຖອກໝາກຖົ່ວ ອີ່ຫຍັງຕາມພາສາຂ້ອຍນີ້ລະພີ່ນ້ອງເອີຍ. ຊີ້ນທີ່ເຮົາຊື້ມາ ເຮົາກໍເອົາມາລ້າງນ້ຳຈັກນ້ຳໜຶ່ງເນາະ, ຫຼືວ່າຖ້າຜູ້ໃດບໍ່ຢາກລ້າງກໍບໍ່ເປັນຫຍັງເນາະ, ເພາະວ່າຂຽງເນື້ອເຂົາເຈົ້າກໍບໍ່ໄດ້ສົກກະປົກແລ້ວນະພີ່ນ້ອງ. ກໍຕາມພາສາຂຽງເນື້ອນັ້ນລະ. ລ້າງທຳຄວາມສະອາດແລ້ວ ຂ້ອຍຊິມາຕຽມຜັກຫອມຜັກຫຍັງໃສ່ເນາະ, ກໍຈະມີຫອມເປ ຕົ້ນຫອມ ຜັກຊີ ແລ້ວກໍຫອມໃບສະລະແໜ່ ຫຼືວ່າໃບຫອມລາບນັ້ນເອງເນາະ. ສ່ວນອັນນີ້ແມ່ນຂ່າເດີ, ໝ່າດາດນີ້ຈະຂາດຂ່າບໍ່ໄດ້ເລີຍ, ຖືວ່າເປັນໝ່າດາດບໍ່ໄດ້ຖ້າບໍ່ມີຂ່າພີ່ນ້ອງ. ຂ່ານີ້ຂ້ອຍຈະເອົາໄປອົບກ່ອນ, ຕອນອົບຂ່າຂ້ອຍຊິມາຕົ້ມຂີ້ເພຍກ່ອນເນາະ, ຂີ້ອ່ອນເນາະ. ເມນູນີ້ຖ້າຜູ້ໃດບໍ່ກິນຂີ້ນີ້ຟ້າວໜີໂລດພີ່ນ້ອງ. ເວົ້າຫຍອກເດີພີ່ນ້ອງເດີ, ໝາຍເຖິງຂີ້ເພຍເນາະ. ຕົ້ມຂີ້ເພຍນີ້ຂ້ອຍຊິໃສ່ໃບເຕີຍລົງໄປນຳ ດັບກິ່ນເນາະ, ຕົ້ມຈົນໃຫ້ມັນສຸກຫັ້ນລະພີ່ນ້ອງ, ຈັ່ງມາກອງເອົາເນາະ. ຖ້າຜູ້ໃດສະດວກໃສ່ຜ້າຂາວບາງກອງກໍໄດ້ຄືກັນເນາະ, ມັນກໍແຮງຄັກຫັ້ນນະ. ຕົ້ມຂີ້ເພຍສຸກແລ້ວ ຂ່າມັນກໍພໍດີຫອມ ພໍດີສຸກໄດ້ທີ່, ຂ້ອຍກໍຊິມາหั่ນແບບນີ້, หั่ນຂ່າ หั่ນຕົ້ນຫອມແລ້ວ ແລ້ວຊິມາຟັກຊີ້ນ ຫຼືວ່າຊອຍຊີ້ນນັ້ນເອງເນາະ. ຊີ້ນນີ້ ຊີ້ນເປັນຊີ້ນເນື້ອສັນ ອາດຈະມັນຊິຕິດມັນແດ່ໜ້ອຍໜຶ່ງພີ່ນ້ອງ, ເພາະວ່າເຈົ້າຂອງຂຽງເນື້ອເພິ່ນບອກວ່າເອົາໄປໂລດ ມັນບໍ່ໜຽວດອກ, ຂ້ອຍຮັບປະກັນວ່າຊັ້ນ. ຂ້ອຍກໍເລີຍເອົາມາເນາະ, ໃສ່ທັງເອັນມັນນະ ຂ້ອຍບໍ່ໄດ້ລືບອອກດອກ. ຫຼັງຈາກຊອຍຊີ້ນ ຫຼືວ່າຟັກຊີ້ນແລ້ວ ກໍຊິມາປຸງບາດນີ້ເນາະ, ຂ້ອຍຊິໃສ່ເກືອ ແລ້ວກໍຜົງນົວ ນ້ຳປາແດກ ແລ້ວກໍນ້ຳປາລົງໄປ, ແລ້ວກໍໃສ່ນ້ຳຂີ້ເພຍທີ່ເຮົາຕົ້ມໄວ້ລົງໄປໃສ່ພີ່ນ້ອງ. ຕອນທີ່ໃສ່ນ້ຳຂີ້ເພຍ ແນະນຳໃຫ້ປະໄວ້ໃຫ້ມັນເຢັນກ່ອນຈັ່ງໃສ່ເນາະ. ໃສ່ນ້ຳຂີ້ເພຍ ແລ້ວກໍໃສ່ຂ່າລົງໄປໄດ້ເລີຍບາດນີ້ເນາະ, ຄຸກເຄົ້າໃຫ້ມັນເຂົ້າກັນ. ແລ້ວຫຼັງຈາກນັ້ນຂ້ອຍຊິໝ່າ ຫຼືວ່າແຊ່ໄວ້ປະມານສັກ 15 ນາທີພີ່ນ້ອງ, ແຕ່ວ່າຂ້ອຍບໍ່ໄດ້ຕັ້ງເວລາເດີ, ຂ້ອຍກະເອົາຫັ້ນນະ. ຄົບ 15 ນາທີ ຫຼືວ່າປະມານ 15 ນາທີແລ້ວ ຂ້ອຍຊິປຸງລົດເພີ່ມໂດຍໃສ່ບີງົວ ແລ້ວກໍໃສ່ເຂົ້າຂົ້ວ. ໃສ່ເຂົ້າຂົ້ວລົງໄປແລ້ວກໍຊິຕຳດ້ວຍໝາກພິກປົ່ນ, ບາດນີ້ໃສ່ລົງໄປ ແລ້ວກໍເອົາຕົ້ນຫອມທີ່ເຮົາຕຽມໄວ້ລົງໄປໃສ່ ແລ້ວຄຸກເຄົ້າໃຫ້ທຸກຢ່າງມັນເຂົ້າກັນເລີຍ. ຕອນຄຸກເຄົ້ານີ້ບອກເລີຍວ່າຫອມໆ ພີ່ນ້ອງ, ຖ້າຜູ້ໃດມັກກິນລາບດິບ ຫຼືວ່າມັກກິນອາຫານສະໄຕລ໌ແບບນີ້ ສາມາດເອົາໄປກິນກັບເຂົ້າໜຽວໄດ້ເລີຍ, ເພາະວ່າໜ້າຕາ ແລະ ສີສັນມັນກໍບໍ່ໄດ້ຂີ້ຮ້າຍເດ້ ຂ້ອຍວ່ານີ້. ແຕ່ວ່າຂ້ອຍຊິເອົາມາດາດກ່ອນເນາະ, ເພາະວ່າຂ້ອຍຕັ້ງໃຈວ່າຂ້ອຍຊິມາເຮັດເມນູໝ່າດາດນະພີ່ນ້ອງ. ເມນູໝ່າດາດນີ້ຂ້ອຍຄິດວ່າມັນອາດຈະເກີດຈາກການທີ່ແບບວ່າເຮົາເອົາໄປໝ່າເພຍ ຫຼືວ່າແຊ່ຂີ້ເພຍ ແລ້ວເອົາມາດາດໃສ່ກະທະແບບນີ້ເນາະ, ກໍເລີຍເກີດທີ່ມາຂອງຄຳວ່າໝ່າດາດ. ແຕ່ວ່າຖ້າຜູ້ໃດຮູ້ຂໍ້ມູນ ຫຼືວ່າຮູ້ວ່າເມນູນີ້ເກີດຂຶ້ນມາໄດ້ຈັ່ງໃດຈັ່ງຊີ້ເນາະ, ກະແນະນຳຂ້ອຍເຂົ້າມາໄດ້ເນາະ. ອັນນີ້ເປັນພຽງຄວາມຄິດສ່ວນໂຕ ຫຼືຂ້ອຍຄາດເດົາເອົາເອງພີ່ນ້ອງ, ແຕ່ວ່າໃດໆຄືແຊບແຮງເດີ, ຫອມໆ ຫອມຂ່າ ຫອມເຂົ້າຂົ້ວທີ່ວ່າເຮົາເອົາໃສ່ລົງໄປແລ້ວເອົາໄປຂົ້ວນະພີ່ນ້ອງ. ເບິ່ງຕິ ສີສັນມັນເປັນຕາແຊບບໍ່ນີ້, ກິນກັບຜັກສົດ ພວກໝາກຂອກໝາກເຂືອ ຫຼືວ່າກິນກັບໝາກພິກດູກໂດດຈັ່ງຊີ້ນະພີ່ນ້ອງ. ມ້ວນຜັກໃສ່ປາກໂລດ ໃສ່ຫຼາຍໆໂລດ ຄຳໃຫຍ່ໆ ນີ້ຄືເປັນອີ່ຫຍັງທີ່ແບບ ອຸ້ຍ ມີແຮງຂະໜາດເລີຍ. ຖ້າຜູ້ໃດບໍ່ເຄີຍເຮັດ ລອງໄປເຮັດຕາມເບິ່ງເດີ, ຮັບປະກັນເລີຍຄວາມແຊບຄວາມຫອມນີ້ ສ່ວນໂຕຄິດວ່າ